ଶୁଣିଦେଲେ କି ମୁହଁଟା ପଞ୍ଚେଇ ଗଲା ବାକି ଜିନିଷଟି ହେଉଛି ଆଚାର। ଆଉ ଏଇ ଆଚାର ରେସିପି ଆଜି ଆମେ ଦେଖ୍ମା ବୁରୋ ଆଉ ମୁନଗାକେ ନେଇକରି କମ୍ବାଇନ୍ ଆଚାର ରେସିପିଟା ଯେନ୍ଟାକି ଖାଇବାର୍ ଲାଗି ଏକଦମ୍ ସୁଆଦିଆ। ମୁନଗାର ଟେଷ୍ଟ ବୁରୋ ନିକି ଆଉ ବୁରୋର ଟେଷ୍ଟଟା ମୁନଗା ନିକି ଆସ୍ବା ଆଉ ବହୁତ ବଢ଼ିଆ ହେଇକି ଦୁଇଟା କମ୍ବାଇନ୍ ହେଇକି ରେଡ଼ି ହେବା। ଏଛେଙ୍ଗା ଫ୍ରେଶ୍ ବୁରୋ ଆଉ ମୁନଗା ମିଲୁଛେ ବେଲକେ ଏ ରେସିପିଟା ବନେଇକି ରଖ୍ମା ଖରା ଆଉ ବର୍ଷା ଦିନର ଲାଗି। ତ କେନ୍ତାକି ରଖ୍ମା ତା ରେସିପିଟା ବି ଆଗ୍କେ ମୁଇଁ ସେୟାର କରିଛେଁ। ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡିଜ୍ରେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜି ଆମେ ବନାମା ଏ ଆଚାର ରେସିପି। ତ ହେଥିର୍ ଲାଗି ଆମକୁ ନେବାକେ ପଡ଼ବା ବୁରୋ। ତ ବୁରୋ ମୁଇଁ ନେଇଛେ ଦେଖୁନ୍ ଇ ଜାଗାରେ 1 କେଜି। ଏଟାକେ ବଢ଼ିଆ କରି ଧୁଇ ଦେଇକରି 2-3 ଥର ଖରାରେ ଟିକେ ଦେଇ ଦେଇଥିଲି। ଯେନ୍ତିକି ପେନ୍ ଅଂଶ ଯେନ୍ ଅଛେ ସବୁ ଥିଲା ତ ସବୁ ଶୁଖି ଯାଇଛେ। ଆଉ ବୁରୋଟା ଏଛେଙ୍କା ଆଚାର ବନାବାର୍ ଲାଗି ଆମର ପୁରାପୁରି ରେଡ଼ି ହେଇଯାଇଛେ। କିନ୍ତୁ ପହେଲା ବୁରୋକେ ଆମେ ଆଚାର ବନାବାର ଆଗରୁ ଏସବୁ ଯେନ୍ ଢେଣ୍ଟିମାନେ ଥିସି ସେଟାକେ ଟିକେ ଟିକେ ଅଲଗେଇ ଦେମା, ଛିଡ଼େଇ ଦେମା। ଯେନ୍ଥିରେ କି ବୁରୋର ଭିତର ତକ୍ ବି ବଢ଼ିଆ କରି ନୁନ୍ ଗୁର୍ ମସଲା ସବୁ ବଢ଼ିଆ ଭେଦବା। ତ ଇ ପ୍ରକାରେ ବୁରୋ ସବୁକେ ବାଛି କରି ଆମେ ରେଡ଼ି କର୍ମା। ଦେଖୁନ୍ ଆଉ ବୁରୋର ଢେଣ୍ଟି ସବୁ ବାହାର କରି ସାରିଲା ପରେ ଏଟାକେ ସବୁକେ ଟିକେ ଟିକେ ଫାଲ୍ କରିଦେମା। ଆଉ ଦେଖିଦେମା ଭିତରଟା ଇ ଭିତରେ ପୋକ୍ ପୁକା ଅଛି କେଁ। ଯଦି ପୋକ୍ ଥିବା ବେଲେ ଅଲଗେଇ ଦେମା। ଆଉ ଯଦି ନାଇଁ ବି ଯଦି ପୋକ୍ ଥିବା ବେଲେ ବି ସେଟା ଟିକେ ଫଟେଇ ଦେଲେ ତା ଭିତର ତକ୍ ବଢ଼ିଆ କରି ମସଲା ସବୁ ଭେଦିଯିବା। ତ ହେଥିର୍ଲାଗି ବୁରୋଟା ଟିକେ ଟିକେ ଫଟେଇକି ଆମେ ଦେଖିଦେମା। ଦେଖୁନ୍ ଏନ୍ତା କରି ଇତାର ସାଙ୍ଗେ ଆଉ 2ଟା ଜିନିଷ ଆମକୁ ରେଡ଼ି କରି ରଖବାକେ ପଡ଼ବା। ସେଟା ହେଲା ମୁନଗା ଆଉ ତେତେଲ୍। ଆଉ ଦେଖୁନ୍ ଇ ଜାଗାରେ ମୁଇଁ ନେଇଛେ 1 କେଜି ମୁନଗା। ସବୁକେ ଇ ପ୍ରକାରେ କାଟି ଦେଇକି ତା ତେଲ୍ ସବୁ ବାହାର କରି ଦେଇଛେଁ। ଯେନ୍ଥିରେ କି ମୁନଗାର ଭିତର ବି ମସଲା ଆଉ ନୁନ୍ ବଢ଼ିଆ ଭେଦିଯିବା। ଆଉ ତାର ସାଙ୍ଗେ ତେତେଲ୍ ନେଇଛେଁ ଦେଖୁନ୍ 100 ଗ୍ରାମ। ତେତେଲ୍କେ ଆମେ ବୁତରେଇ ନାଇଁ, ଜଷ୍ଟ ଖାଲି ତାର ମଞ୍ଜି ସବୁ ବାହାର କରିଦେମା। ଆଉ ତାର ସାଙ୍ଗେ ତାକେ ଧୁଇ ଦେଇକରି ରଖିଦେଲେ ବି ବଢ଼ିଆ କରି ସଫ୍ଟ ହେଇଯାଏସି। ତ ଇ 2টাକେ ରେଡ଼ି କରିସାରିଲା ପରେ ଏଛେଙ୍କା ଆମେ ଯିମା ଆଚାର ବନାବା ପ୍ରୋସେସ୍କେ। ତ ଦେଖୁନ୍ ପହେଲା ଆମେ ମୁନଗାକେ ଟିକେ ସିଝେଇ ଦେମା। ସିଝେଇ ନେଦୁ ଆମେ ବଫେଇ ଦେମା। ତ ହେଥିର୍ଲାଗି ଦେଖୁନ୍ ମୁଇଁ ଷ୍ଟିମରଟା ରେଡ଼ି କରିଦେଇଛେଁ। ଆଉ ତାର ପରେ ଯେନ୍ ଜାଲିଟେ ଦେଇଛେଁ ଜାଲିର ଉପରେ ମୁନଗା ସବୁକେ ଦେଇ ଦେଇକରି 3-4 ମିନିଟ୍ ଖଣ୍ଡେ ସିଝେଇ ଦେମା। ଆଉ ଦେଖୁନ୍ ବଢ଼ିଆ ହେଇକି ବାମ୍ଫତି ମୁନଗା ସବୁ ସିଝି ଯାଇଛେ। ଦେଖୁନ୍ ମୁନଗା ସିଝିକିରି ବିଲି ଗଲାନ, ମାନେ ଏଇଟା ହେଇଗଲାନ। ବହୁତ ଗରମ ଅଛେ ଛିନା ହେବା। ତ ହେଥିର୍ଲାଗି ଦେଖୁନ୍ ଏଟାକେ ପହେଲା ଆମେ ଟିକେ ଥଣ୍ଡା କରି ରଖିଦେମା। ଟିକେ ତାପରେ ଖରାରେ ଦେଇଦେମା, ଏଟାକେ ଶୁଖେଇ ଦେମା। ଖରାରେ ଶୁଖିଯିବା ପାଣି ଅଂଶ ସବୁ ତାର ମରିଯିବା ଆଉ ମୁନଗାଟା ଆମର ରେଡ଼ି ହେବା। ମନେ ରଖିଥିବେ ମୁନଗା ବଫେଇ ସାରିଲା ପରେ ବି ଖରାରେ ଟିକେ ଦେମା। ଆଉ ତାର ସାଙ୍ଗେ ଇଆଡ଼େ ଆମେ ମସଲାଟା ରେଡ଼ି କର୍ମା। ତ ମସଲା ବନାବାର୍ ଲାଗି ଦେଖୁନ୍ ଗୋଟେ ଗରମ ପ୍ୟାନ୍ରେ ମୁଇଁ ଦେଇଦେଲି ମିର୍ଚାଟା ଆପଣମାନେ ନିଜର ହିସାବରେ କମ୍ ବେଶୀ କରିକି ନେବେ। ଆଉ ଶୁଖା ମିର୍ଚା ଟିକେ ଭାଜି ହେଇ ଆସିଲା ବେଲକେ ଆମେ ଦେଇଦେମା ଜିରା 50 ଗ୍ରାମ, 50 ଗ୍ରାମ ଦେମା ପାନମୁହୁରି। ତାର ସାଙ୍ଗେ 1 ଚାମଚ ବାଗି ଦେମା ମେଥି, ଗୋଟା ମେଥି। ଆଉ ଇ ସବୁକେ ମିଶେଇ କରି ଏକଦମ୍ लो ଫ୍ଲେମ୍ରେ ଆମେ ଭାଜିଦେମା। ଟିକେ ମାନେ ଜଷ୍ଟ ଟିକେ ଗରମ ହେଇଯିବା, ସେକି ହେଇଯିବା। ଟିକେ ପୁରାପୁରି ଭାଜବାର୍ କି ଏକଦମ୍ ଚଡ଼ଚଡ଼ି କରି ଫୁଟବାର୍ ତକ୍ ଆମେ ନାଇଁ କରୁ। ଜଷ୍ଟ ହାଲକା ଫୁଲକା ଟିକେ ତପେଇ ଦେମା। ଦେଖୁନ୍ 1 ରୁ 2 ମିନିଟ୍ ଭିତରେ ଇ ସବୁ ଗୋଟା ମସଲା ବଢ଼ିଆ ହେଇକରି ଗରମ ହେଇଯିବା। ମାନେ ତାର ଉଦା ଅଂଶ ଥିବା ସେଟା ଶୁଖିଯିବା ଆଉ ସେକି ହେଇଯିବା ବଢ଼ିଆ କରି। ଯେନ୍ଟାକି ଆମେ ଏଟାକେ ପାଉଡ଼ର ବନାଲେ ବହୁତ ବଢ଼ିଆ ହେଇକି ପାଉଡ଼ରଟେ ରେଡ଼ି ହେବା। ତ ଇଟା ଦେଖୁନ୍ ଗରମ ଗରମ ଲାଗି ବସଲାନ, ମାନେ ଆମର ଏଇ ମସଲା ସବୁ ବଢ଼ିଆ ହେଇକି ଭାଜି ହେଇସାରିଛେ। ଏଛେଙ୍କା ଗ୍ୟାସର ଫ୍ଲେମ୍କେ ପୁରାପୁରି ଅଫ୍ କରିଦେମା। ଆଉ ଏଥିରେ ଆଉ ଗୋଟେ ଜିନିଷ ଦେମା, ସେଟା ହେଲା 50 ଗ୍ରାମ ସୋର୍ଷ। ଜିରା, ସୋର୍ଷ ଆଉ ପାନମୁହୁରି ଇ ସବୁର ପରିମାଣ ଏକା ହେବା, ମାନେ 50-50 ଗ୍ରାମ। ଆଉ ତାର ସାଙ୍ଗେ 1 ଚାମଚ ଦେମା ମେଥି ପାଉଡ଼ର। ଆଉ ମିର୍ଚାଟା ନିଜ ହିସାବରେ କମ୍ ବେଶୀ କରି ନେଇପାରବେ। ତାରପରେ ଗୋଟେ ଗ୍ରାଇଣ୍ଡିଂ ଜାର୍ରେ ଦେଇକରି ଇ ସବୁକେ ଟିକେ ଦରକୁଟା କରି ଚୁରି ଦେମା। ଯେନ୍ ତାୱାରେ ଏଛେଙ୍କା ମସଲା ସବୁ ଆମେ ଗରମ କରି ଭାଜିଥିଲା ସେ ତାୱାଟା ଏଛେଙ୍କା ଗରମ ଅଛେ। ଆଉ ଗରମ ତାୱାରେ ଆମେ ଦେଇଦେଲା ପାଖାପାଖି 60 ରୁ 70 ml ଖଣ୍ଡେ ସୋର୍ଷ ତେଲ୍। ତାରପରେ ଆମେ ଗ୍ୟାସର ଫ୍ଲେମ୍କେ ଅଫ୍ କରିଦେମା। ହାଲକା ଟିକେ ତେଲ୍ ଥଣ୍ଡା ହେଇଗଲା ପରେ ଏଥିରେ ଆମେ ଦେମା 2 ଚାମଚ ହଳଦୀ, 2 ଚାମଚ କାଶ୍ମୀର ରେଡ୍ ଚିଲି ପାଉଡ଼ର ଆଉ 1 ଚାମଚ ହିଙ୍ଗୁ। ଇ ସବୁକେ ବଢ଼ିଆ କରି ହାଲକା ଉଷୁମ ଥିବା ତେଲରେ ଆମେ ଦେଲେ ତାର ମସଲାର ବାସ୍ନା ବି ଆସବା ବଢ଼ିଆ କରି ଆଉ ତାର କଲର୍ ବି ବଢ଼ିଆ କରି ଆସବା। ଯଦି ବେଶୀ ତେଲ ଗରମ ଥିବା ଟିକେ ହାଲକା ଥଣ୍ଡା କରିଦେବେ, ତାରପରେ ଦେବେ। ନେଲେ ସବୁ ମସଲା ଯେନ୍ତା ଆମେ ହଳଦୀ, ମିର୍ଚା ଗୁଣ, ହିଙ୍ଗୁ ଦେଲା ସବୁ ପୁଡ଼ିଯିବା ଆଉ ତାର ଫ୍ଲେଭରଟା ଭଲକି ନାଇଁ ଆସେ। ତ ବଢ଼ିଆକେ ସବୁକେ ଭାଜିଦେମା ଟିକେ। ଦେଖୁନ୍ ତେଲରେ ବଢ଼ିଆକେ ସବୁ ମିଶିକିରି ଭାଜି ହେଇଯାଇଛେ ଆଉ ତାର କଲର୍ଟା କେତେ ସୁନ୍ଦର ଆସିଛେ। ଏଛେଙ୍କା ସବୁକେ ମିଶେଇ ଦେମା ଆଉ ରଖିଦେମା ଥଣ୍ଡା ହେବାର୍ ଲାଗି। ଆଉ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ତାରପରେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ଆଉ ଦେଖୁ ନେକ୍ସଟ ପ୍ରୋସେସ୍ରେ ମୁଇଁ ଗୋଟେ କଢ଼େଇଟେ ଗରମ କରିଦେଇଛେଁ। କଢ଼େଇ ଟିକେ ଗରମ ହେଇ ଆସିଲା ବେଲକେ ଏଥିରେ ଆମେ ଦେମା 3 ରୁ 4 ଚାମଚ ପାଣି। ଆଉ ତାର ସାଙ୍ଗେ ଦେମା 250 ଗ୍ରାମ ଖଣ୍ଡେ ଗୁଡ଼। ଟିକେ ମିଠା ମିଠା ଲାଗ୍ବା, ତ ଗୁଡ଼ ଟିକେ ଆମକୁ ବେଶୀ ଲାଗ୍ବା। ତ ଦେଖୁନ୍ ଏଥିରେ ମୁଇଁ 250 ଗ୍ରାମ ଖଣ୍ଡେ ଗୁଡ଼ ଦେଲି। ଆଉ ସବୁକେ ଟିକେ ଫୁଟେଇ ଦେଇକରି ମେଲ୍ଟ କରିଦେମା।
आ बढ़िया करी गुड़टा फुटीजा देखुन किछि मिनिट भितर आमर गुड़टा फुटिकी पाक हो आसलान इटा तुम पाक करवार न जस्ट आमको गुड़टा मेल्ट करी फुटे देवार अच्छे देखुन बढ़िया करी आमर गुड़टा रेडी हो गलान एछेंका इथिरे आमे सब देमा मसला पाउडर माने तो देखुन स्वाद अनुसार देमा नून जितकी हमको दरकार आमे मुनगा सिझाला बेल के हल्का टिके नून देइथिमा जेंतरे कि देखिकी इथिरे नून देबे आउ मसला पाउडरटा देखुन इ प्रकार रेडी होइचे माने पूरा पूरी चिकन नै कहि दरकुटा करमा आउ से मसला पाउडर किछि मसला एछेंका आमे इथिरे देमा 4 ରୁ 5 चामच खंडे एछेंका इथिरे मी देमी बाकी मसला मी रखी देइछे जेंटा कि आके आहुरी भी केन आचार बनाले काम देवा बोली तो 3-4 चामच इथिरे आमे दे देमा आउ अधा मसला माने पाखापाखि 1 ରୁ 1.5 चामच मसला खंडे बंचे के रखिथिमा आके आंगु जेना लागबा तो देखो एतकी मसला मी बंचे दे रखी देछे जेने पछे आमे देमा तापर सबो के इथिरे मिसै देमा गुड़ संगे बढ़िया करीटा मिसि जिबा गुड़ रे मसला सबो के भल करी मिसै दे करी घाटी दे करी टिके आमे दे फुटबा के छाडी देमा जेंथिरे कि मसला सबो भी गुड़ संगे मिसि करी टिके फुटी जिबा आउ एकसार हे जिबा तार परे आमे इथिरे देमा आगो जे रेडी कर रखितला मंजी छोड़े करी तेतेल ला छे इथिरे ऐड करमा आउ ए गुड़ संगे भल के पहला मिसामा गुटे परे गुटे जिंस मिसामा जेंथिरे कि आचारटा बढ़िया के रेडी हेबा सबुथिरे मसला आउ गुड़ बढ़िया लागबा तो देखुन एछेंका तेतेलटा मिसा सला तार परे आमे इथिरे देमा जेन बफे करी सिझे रखितला मुनगा के टिके खरा रे दे देला परे तार पानी अंश सुखी जाइकरी मुनगाटा बढ़िया के रेडी हेचे तो एछेंका मुनगा के भी एछेंका आमे देई करी बढ़िया करी मिसामा तो देखुन तेतेल आ मुनगाटा बढ़िया के सानी हे गलान आउ इटा भी गुटे लटपटिया आचारटे हे जाइचे मुनगा आचार स्पेशली मी आगु शेयर करसे चैनल रे अच्छे लिंकटा तार दे देथिमे आई बटन रे और डिस्क्रिप्शन बॉक्स रे भी क्लिक करके आप माने देखि पारबे तो एछेंका आमे दमा इथिरे बुरो जेनटा कि आगु आमे बाछि होई रखिजो सबु संगे बढ़िया के छा मिसे दमा तेतेल आउ मुनगाटा मिक्सी के अच्छे तार संगे एछेंका आम बुरोटा देलना तो इ मसला सबु रे आमे बढ़िया करी बुरो के मिक्स कर चेष्टा करमा देखुन केते बढ़िया हे गिरी बुरोटा केते सुंदर हे गिरी मिसी गला परे लटपटिया आचाटे रेडी हे गलान केते सुंदर दिसुचे देखुन इथिरे आहुरी भी जिनस देवार अच्छे तेल फिर भी आचारटा रेडी हे गलान खाइबार के देवार लगी तो देखुन सुंदर दिसुचे पूरा आचारटा एछेंका आमे इथिरे देमा आगु जेन गरम कर रखितिला हल्दी दिया तेल जेनटा कि पूरा पूरी ठंडा अच्छे गरमटा बिल्कुल भी नहीं देबे और गैस फ्लेम के एछेंका पूरा पूरी हाई रखी करी इ सबो के बढ़िया करी मिसामा जेनथिरे कि गुड़ आउ मसला संगे तेतेल रो आउ जेन मुनगा संगे बुरोटा बढ़िया करी मिक्स हो जिबा तार संगे जेन गरम तेलटा पड़ीचे तेलटा भी बहुत बढ़िया हिंगुर बासना रे बहुत बढ़िया करी आचारटा रेडी हेबा जेनटा कि आचार खराब भी नहीं हुए इतार संगे इता के आमको आके खरा रे के देखावार भी अच्छे जेनथिरे कि आचारटा खराब भी नहीं हुए केबे तो खरा रे देखाला बेल के तार ऊपर गोटे पतला कपड़ाटे बांधी दे करी इता खरा रे रखमा 3-4 दिन जेनथिरे कि आचारटा बढ़िया के रेडी हेबा एछेंका हल्का हल्का टी टान टान खरा करी बसलान तो पूरा पूरी डायरेक्ट आमे दे खरा ने देखै करी टिके लाइट माने टिके कपड़ाटे ऊपर बांधी दे करी आमे खरा देखामा जेनथिरे कि आचारटा बढ़िया भाबे रेडी हेबा और एछेंगा देखुन सबुके भल करी मिसी साला परे ए आगु ये बंचे के हम रखी देना आचार मसलाटा सेथिरु 2 चामच एछेंगा आमे दे देमा जेनथिरे कि आचार ऊपर तक भी मसला माने टिके लागि थिबा तार परे सबुके भल करी आउ थरे घाटी दे करी मिक्स करमा आचारटा रेडी हो सारा परे एछेंका इताके आमे कपड़ा बांधी करी ऊपर देमा आउ देखुन मुई कपड़ाटा खोली करी एछेंका आपनको देखौचे आचारटा गोटे प्रकार पूरा पूरी रेडी हो सारान तथापि इताके 3-4 दिन आहुरी भल करी खरा रे दे देमी जेनथिरे कि आचारटा केबे भी आउ खराब नहीं हेबा तार परे इथिरे डायरेक्ट देखाबे नहीं खरा नाहेले बुरो सबु टिके टिके चेप्टा हे जायसी ताने चेरमेरे जायसी तो हेति लगी एंदा जूसी बुरो कबा चाहूचन बेले इथिरे कपड़ाटे बांधबार निहाती जरूरी है तार परे 3-4 दिन बेसी नहीं 3-4 दिन खरा देखे देले आचारटा हम रेडी हो गला तो आज रेसिपी आपको भल लगी भावुचे जदि भल लगला लाइक टे निहाती भावे कर आज रोचे फिर गोटे नया रेसिपी सागे बहुत जल्दी फिर पड़मा।